ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນຢູ່ທີ່ຫ້ອງພະເນາະພີ່ນ້ອງເນາະ. ແລະຕອນນີ້ພີ່ນ້ອງມາເຈີກັນໃນຊ່ວງເວລາປະມານຄ່ຳໆແດ່ເນາະພີ່ນ້ອງ. ຕອນນີ້ເປັນເວລາປະມານ 6 ໂມງກວ່າໆແລ້ວເນາະພີ່ນ້ອງ. ແລະຕອນນີ້ຢູ່ທີ່ບ້ານຂອງສາວຕຸກນະ ອາກາດໜາວໆ ພີ່ນ້ອງເອີຍ, ໜ້າຈະປະມານ 14 ອົງສາພີ່ນ້ອງ. ໃສ່ເສື້ອແຂນຍາວສອງຊັ້ນຍັງໜາວເລີຍພີ່ນ້ອງ. ຢູ່ຂ້າງນອກນະ ທັງລົມທັງເຢັນເລີຍພີ່ນ້ອງ, ອາກາດນີ້ໜາວສຸດໆເລີຍເນາະພີ່ນ້ອງເນາະ. ແລະມາມື້ນີ້ພີ່ນ້ອງ ອາກາດໜາວຫຼືບໍ່ໜາວບໍ່ສຳຄັນເນາະພີ່ນ້ອງເນາະ. ສາວຕຸກມີເລື່ອງທີ່ຍິນດີ ແລ້ວກໍມີເລື່ອງທີ່ເຫັນແລ້ວ ແລ້ວກໍມີຄວາມສຸກເນາະພີ່ນ້ອງເນາະ. ໄດ້ຍິນຂ່າວດີຕ້ອນຮັບປີໃໝ່ເລີຍເນາະພີ່ນ້ອງເນາະ. ຂ່າວນັ້ນກໍຄື ທາງພໍ່ຄູສີວິໄລເພິ່ນໄດ້ໂພສລົງພີ່ນ້ອງວ່າເພິ່ນນະ ໄດ້ເພງຫອບຝັນຂ້າມໂຂງກັບຄືນມາເປັນຂອງຕົວເອງແລ້ວພີ່ນ້ອງ. ຄືຂ່າວນີ້ເປັນຂ່າວທີ່ດີຕ້ອນຮັບປີໃໝ່ເລີຍເດ້ພີ່ນ້ອງ, ເປັນຂ່າວດີສຳລັບຄອບຄົວສີວິໄລ, ສຳລັບນ້ອງທິດາລາວ ແລະສຳລັບ FC ແຟນຄລັບທຸກຄົນເນາະພີ່ນ້ອງເນາະ. ເພາະວ່າທີ່ຜ່ານມາເຮົາກໍຮູ້ກັນເນາະພີ່ນ້ອງວ່າເພງນີ້ນະ ເປັນເພງທີ່ທາງພໍ່ຄູນະ ແຕ່ງອອກມາດ້ວຍນ້ຳພັກນ້ຳແຮງພີ່ນ້ອງ, ແຕ່ງອອກມາດ້ວຍຫົວໃຈ, ແຕ່ງອອກມາດ້ວຍຄວາມຕັ້ງໃຈເນາະພີ່ນ້ອງ, ທີ່ຈະຕັ້ງໃຈທີ່ຈະແຕ່ງໃຫ້ນ້ອງທິດາລາວເປັນຄົນຮ້ອງເນາະພີ່ນ້ອງເນາະ. ແລ້ວນ້ອງເອງກໍຮ້ອງອອກມາໄດ້ຢ່າງດີ ຈົນມີຊື່ສຽງໂດ່ງດັງເນາະພີ່ນ້ອງເນາະ, ມີຫຼາຍຮ້ອຍລ້ານວິວເນາະພີ່ນ້ອງ. ແລ້ວມາແບບວ່າພໍເລີ່ມໂດ່ງດັງມາແລ້ວ ພັດມີຄົນຄົນໜຶ່ງນະ ມາສວມລອຍ ມາເອົາເພງຂອງພໍ່ຄູນະ ໄປເປັນລິຂະສິດເປັນຂອງຕົວເອງເນາະພີ່ນ້ອງເນາະ. ແບບວ່າທາງ FC ແຟນຄລັບກະທີ່ຜ່ານມາກະໄດ້ຮູ້ຂ່າວນີ້ກະຄ່ອນຂ້າງເສຍໃຈ ແລ້ວກະໃນໃຈກະຢາກໃຫ້ທາງພໍ່ຄູນະ ເອົາເພງນີ້ກັບຄືນມາໄດ້ໂດຍໄວເນາະພີ່ນ້ອງເນາະ, ເພາະວ່າເປັນເພງທີ່ເປີດຕົວນ້ອງທິດາລາວເລີຍພີ່ນ້ອງ. ນ້ອງເອງດັງຂຶ້ນມາກະຍ້ອນເພງນີ້ເນາະພີ່ນ້ອງເນາະ. ແລ້ວສຸດທ້າຍມາກະຄືຄວາມຝັນນີ້ກະເປັນຈິງເນາະພີ່ນ້ອງເນາະ, ທາງພໍ່ຄູໄດ້ເພງນີ້ກັບຄືນມາແລ້ວພີ່ນ້ອງ. ສາວຕຸກເອງນະ ໃນຖານະເປັນຄົນລາວ ແລະໃນຖານະທີ່ເປັນ FC ນ້ອງທິດາລາວເນາະພີ່ນ້ອງເນາະ, ດີໃຈ ແລ້ວກະມີຄວາມສຸກແທນຄອບຄົວສີວິໄລເນາະພີ່ນ້ອງ ທີ່ໄດ້ເພງນີ້ກັບຄືນມາແລ້ວເນາະພີ່ນ້ອງເນາະ. ດຽວເຮົາມາອ່ານໂພສທີ່ທາງພໍ່ຄູເພິ່ນໄດ້ໂພສລົງເນາະພີ່ນ້ອງເນາະ. ຄືສາວຕຸກເອງກະເພິ່ງຈະມາເຫັນນະ ທາງພໍ່ຄູເພິ່ນໄດ້ໂພສລົງ 2 ຊົ່ວໂມງທີ່ແລ້ວເນາະພີ່ນ້ອງເນາະ. ຄືສາວຕຸກເອງນະເພິ່ງຈະມາຈາກເຮືອນແມ່ຍາຍຫອມພີ່ນ້ອງ, ເພາະວ່າເຮືອນແມ່ຍາຍຫອມນະເພິ່ນບໍ່ມີໄວຟາຍເນາະພີ່ນ້ອງເນາະ. ມື້ນີ້ສາວຕຸກລົງໄປຢ້ຽມ ພາຫຼານໄປຢ້ຽມເພິ່ນພີ່ນ້ອງ. ຄືແບບວ່າຢູ່ທີ່ເຮືອນຂອງແມ່ຍາຍຫອມນະບໍ່ມີໄວຟາຍເນາະພີ່ນ້ອງເນາະ. ແລ້ວພໍກັບມາເຖິງບ້ານເທົ່ານັ້ນແຫຼະພີ່ນ້ອງ, ມາເຖິງບ້ານເຖິງເຮືອນເຈົ້າຂອງເທົ່ານັ້ນແຫຼະພີ່ນ້ອງ, ເລື່ອນຫາເຟສ ເລື່ອນຫາຂ່າວຄາວຂອງຄອບຄົວສີວິໄລ ຂອງນ້ອງທິດາລາວເນາະພີ່ນ້ອງເນາະ. ແລ້ວມາເຫັນໂພສຂອງພໍ່ຄູເພິ່ນໄດ້ໂພສລົງພີ່ນ້ອງ, ສາວຕຸກເຫັນແລ້ວສາວຕຸກດີໃຈເນາະພີ່ນ້ອງເນາະ. ວ່າພີ່ນ້ອງ ດຽວເຮົາມາອ່ານໂພສທີ່ທາງພໍ່ຄູເພິ່ນໂພສລົງໄປນຳກັນເລີຍເນາະພີ່ນ້ອງເນາະ. ນີ້ພີ່ນ້ອງ ທາງພໍ່ຄູເພິ່ນໄດ້ໂພສລົງເນາະພີ່ນ້ອງເນາະ, ຫອບຝັນຂ້າມໂຂງກັບຄືນມາສູ່ບ້ານສີວິໄລ 100% ແລ້ວເດີ. ຂອບຄຸນທີມງານນ້ອງຊາຍຫນຸ່ຍ ລາຍໄທ. ອັນນີ້ສາວຕຸກອ່ານບໍ່ເປັນພີ່ນ້ອງ ຂໍໂທດຂໍອະໄພ ທີ່ດູແລບ້ານສີວິໄລຄັບ. ນີ້ພີ່ນ້ອງ ຄືແບບວ່າທາງພໍ່ຄູເພິ່ນກະໄດ້ໃຫ້ທາງທີມງານນ້ອງຊາຍຫນຸ່ຍເນາະພີ່ນ້ອງເນາະ ເປັນຄົນຈັດການເລື່ອງນີ້ໃຫ້ເນາະພີ່ນ້ອງ. ສຸດທ້າຍແລ້ວ ສະຫຼຸບແລ້ວກໍຄືພວກເຮົາໄດ້ຮັບຂ່າວດີເນາະພີ່ນ້ອງເນາະ, ຄືທາງພໍ່ຄູເພິ່ນໄດ້ເພງຫອບຝັນຂ້າມໂຂງກັບຄືນມາແລ້ວພີ່ນ້ອງ. ເຖິງທາງ FC ແຟນຄລັບກະດີໃຈບໍ່ຕ່າງຫຍັງກັບທາງພໍ່ຄູເລີຍພີ່ນ້ອງ. ຂະໜາດສາວຕຸກ ແລະ FC ທຸກຄົນດີໃຈເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາມາອ່ານຄອມເມັນຂອງທາງ FC ແຟນຄລັບເນາະພີ່ນ້ອງເນາະ ທີ່ດີໃຈທີ່ໄດ້ເພງຫອບຝັນຂ້າມໂຂງກັບຄືນມາແລ້ວເນາະພີ່ນ້ອງເນາະ. ດຽວເຮົາໄປອ່ານຄອມເມັນໄປນຳກັນເລີຍເດີ. ນີ້ພີ່ນ້ອງ ຄອມເມັນແລກ ສົ່ງສະຕິກເກີເນາະພີ່ນ້ອງເນາະ, ສຸດຍອດເນາະພີ່ນ້ອງ, ຊ່ວຍກັນສ້າງງານອອກມາໃຫ້ FC ໄດ້ຕິດຕາມກັນເຍີະໆ ນະຄັບ. ລະວັງຂີ້ຝຸ່ນເດີທ້າວ. ດີ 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 ດີໃຈນຳເດີ ດີໃຈດ້ວຍຄັບ ອາຈານພູ. ມີແຕ່ຄອມເມັນທີ່ສະແດງຄວາມດີໃຈເນາະພີ່ນ້ອງເນາະ ດີໃຈດ້ວຍເດີ້. ອັນນີ້ກໍສະຕິກເກີເນາະພີ່ນ້ອງ. ດີໃຈນຳເດີ້ຄ່ະ ດີໃຈນຳຄັບອາຈານພູ ສິ່ງດີໆກຳລັງຈະຕາມມາອີກມາກມາຍ ຄອຍດູແລ້ວຈະມີຄອມເມັນອິດສາ ຕາຮ້ອນກໍເຂົ້າຫາ ຕຽມໃຈໄວ້ໃຫ້ພ້ອມ ຍິ່ງອີ່ຫຼ້ານ້ອຍໂຕຂຶ້ນ ກະແສກໍຈະແຮງຕາມມາ ຂໍເປັນກຳລັງໃຈໃຫ້ຕະຫຼອດໄປຄັບ ຄຸນຄູ ພູສີວິໄລ ເນາະພີ່ນ້ອງ. ອັນນີ້ກໍຄືຄອມເມັນໄດ້ທຳນອງເຕືອນ ແລ້ວກໍທຳນອງໃຫ້ກຳລັງໃຈເນາະພີ່ນ້ອງເນາະ. ສິ່ງເກົ່າໆທີ່ເລວຮ້າຍຖິ້ມໄປ ຂໍໃຫ້ສິ່ງໃໝ່ໆຈົ່ງເຂົ້າມາຫາອາຈານພູນະຄັບ. ນີ້ພີ່ນ້ອງ ມີແຕ່ຄອມເມັນທີ່ໃຫ້ກຳລັງໃຈເນາະພີ່ນ້ອງເນາະ. ແລ້ວກະທາງ FC ແຟນຄລັບກໍພໍໄດ້ຍິນຂ່າວວ່າທາງພໍ່ຄູນະ ໄດ້ເພງຫອບຝັນຂ້າມໂຂງກັບຄືນມາແລ້ວ. ທາງ FC ແຟນຄລັບກໍຄອມເມັນອອກມາວ່າ ໃຫ້ແບບວ່າລໍຟັງຜົນງານຂອງນ້ອງເນາະພີ່ນ້ອງເນາະ. ເຊິ່ງສາວຕຸກເອງກໍເປັນຄົນໜຶ່ງພີ່ນ້ອງທີ່ດີໃຈທີ່ທາງພໍ່ຄູນະໄດ້ເພງຫອບຝັນຂ້າມໂຂງນີ້ກັບຄືນມາເນາະພີ່ນ້ອງ. ເພາະວ່າສາວຕຸກກໍເປັນຄົນໜຶ່ງພີ່ນ້ອງທີ່ມັກໃນເພງນີ້ເນາະພີ່ນ້ອງເນາະ ເພາະວ່າມັນເຂົ້າກັບຊີວິດຂອງຊີວິດຄົນທີ່ສູ້ຊີວິດຫຼາຍໆຄົນເນາະພີ່ນ້ອງເນາະ. ສາວຕຸກກໍຂໍສະແດງຄວາມຍິນດີ ແລະ ດີໃຈນຳທາງພໍ່ຄູສີວິໄລ ແລະ ຄອບຄົວສີວິໄລ ໂດຍສະເພາະນ້ອງທິດາລາວເນາະພີ່ນ້ອງເນາະ ທີ່ນ້ອງເອງນະຈະໄດ້ຮ້ອງເພງນີ້ໃຫ້ທາງ FC ແຟນຄລັບຟັງໄດ້ຢ່າງສະບາຍໃຈເນາະພີ່ນ້ອງເນາະ. ຄືແບບວ່າພໍຄິດແລ້ວລະກະເນາະພີ່ນ້ອງເນາະ ສິ່ງດີໆທີ່ທາງພໍ່ຄູນະເພິ່ນໄດ້ສ້າງມາໂດຍຕະຫຼອດເນາະພີ່ນ້ອງເນາະ ໄຫນຈາກການທຳບຸນ ຄືທຸກສິ່ງທຸກຢ່າງທີ່ເຮົາໄດ້ເຫັນທີ່ຜ່ານມາແຫຼະພີ່ນ້ອງ ສຸດທ້າຍມາກໍຄືທາງພໍ່ຄູກໍໄດ້ຮັບຜົນນັ້ນແລ້ວພີ່ນ້ອງ ຄືໄດ້ສິ່ງທີ່ດີໆຕອບແທນມາເນາະພີ່ນ້ອງ ນັ້ນກໍຄືໄດ້ເພງຫອບຝັນຂ້າມໂຂງກັບຄືນມາແລ້ວພີ່ນ້ອງ. ຄືແບບວ່າສາວຕຸກນະດີໃຈ ແລ້ວກະມີຄວາມສຸກເນາະພີ່ນ້ອງເນາະ ໃນຖານະ FC ຄົນໜຶ່ງພີ່ນ້ອງ ດີໃຈ ແລ້ວກະແບບວ່າດີໃຈນະພີ່ນ້ອງ ບໍ່ຮູ້ຈະວ່າຈັ່ງໃດເນາະພີ່ນ້ອງເນາະ. ຄືແບບວ່າເຫັນແລ້ວແລ້ວກະມີຄວາມສຸກເນາະພີ່ນ້ອງ ເພາະວ່າເຮົານະເຫັນທາງພໍ່ຄູນະ ເພິ່ນໄດ້ຕັ້ງອົກຕັ້ງໃຈກັບການແຕ່ງເພງນີ້ເນາະພີ່ນ້ອງເນາະ. ແບບວ່າພໍເພິ່ນໄດ້ເພງນີ້ກັບຄືນມາແລ້ວ ສາວຕຸກກະດີໃຈ ແລ້ວກະຈະລໍຟັງຜົນງານຂອງນ້ອງເນາະພີ່ນ້ອງເນາະ. ຄືເຮົາເປັນແຟນຄລັບ ເຮົາກໍມາລໍຟັງນ້ອງທິດາລາວຮ້ອງເພງຫອບຝັນຂ້າມໂຂງໄດ້ຢ່າງສະບາຍໃຈເລີຍເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກໍຈະຂໍຈົບລົງເທົ່ານີ້ກ່ອນເດີ້. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ນີ້ເດີ້. ສະບາຍດີ ສະຫວັດດີຄ່ະ.